ኦሪት ዘፀአት ምዕራፍ 12። ወይቤሎሙ እግዚአብሔር ለሙሴ ወለአሮን በምድረ ግብፅ ዝ ወርኅ ቀዳማየ አውራኅ ይኩንክሙ ቀዳማየ አውራኀ ይኩንክሙ ወአቅድምዎ እምአውራኀ ዓመት። ወንግር ለኵሉ ማኅበረ ደቂቀ እስራኤል ወበሎሙ በ10 ለዝ ወርኅ ይንሣእ ሎቱ ብእሲ ብእሲ በበቤቱ ወበበዘመዱ ወለለ ማኅደሩ በግዐ። ወለእመ ውሑዳን እሙንቱ እለ ውስተ ቤት ወኢይዌድኡ አሐደ በግዐ ይንሣእ ምስሌሁ ካልአ ዘጎሩ በኍልቍ ዘነፍስ ለለ አሐዱ አሐዱ ዘየአክሎ ከመ ይወድኡ በግዐ። ወበግዕ ፍጹም ተባዕት ዘዓመት ይኩንክሙ እመራዕይ ትነሥኡ መሐስአ። ወዕቁበ ይኩንክሙ እስከ 14 ለዝ ወርኅ ወይሕርድዎ ኵሉ ማኅበሮሙ ለደቂቀ እስራኤል ፍና ሰርክ ወይንሥኡ እምደሙ ወይደዩ ውስተ ራግዛት ክልኤቱ ወውስተ መርፈቁ ለውእቱ ቤት ኀበ ይበልዕዎ። ወይበልዑ ሥጋሁ በዛ ሌሊት ጥብሶ በእሳት ጥብሶ በእሳት ወናእተ ምስለ ጥብሶ በእሳት ወናእተ ምስለ ሐምለ ብሒ ትበልዑ። ወኢትብልዑ እምኔሁ ጥራየ ወኢብሱለ በማይ ዘእንበለ ጥብሶ በእሳት ርእሶ ምስለ እገሪሁ ትዌድእዎ። ወኢታትርፉ እምኔሁ ለነግህ ወዐጽሞ ኢትስብሩ እምኔሁ። ወለእመቦ ዘተርፈ እምኔሁ ለነግህ አውዕይዎ በእሳት። ወከመዝ ብልዕዎ እንዘ ቅኑት ሐቌክሙ ወአሣእኒክሙ በእገሪክሙ ወቀስታማቲክሙ ውስተ እደዊክሙ ወትበልዕዎ እንዘ ትጐጉ እስመ ፋሲካሁ ለእግዚአብሔር ውእቱ። ወእመጽእ ውስተ ምድረ ግብፅ በዛ ሌሊት ወእቀትል ኵሎ በኵረ በምድረ ግብፅ እምሰብእ እስከ እንስሳ ወእገብር በቀለ እምኵሉ አማልክተ ግብፅ አነ እግዚአብሔር። ወይከውን ዝ ደም ተአምረ ለክሙ ውስተ አብያት ኀበ ሀለውክሙ ህየ ወእሬእዮ ለውእቱ ደም ወእከድነክሙ ወኢይከውን ዲቤክሙ መቅሠፍት ዘቅጥቃጤ ሶበ አምጻእክዎ በምድረ ግብፅ። ወትኩንክሙ ዛ ዕለት ተዝካረ ወትገብሩ በዓለ እግዚአብሔር ባቲ በመዋዕሊክሙ ሕገ ዘለዓለም በዓልክሙ ይእቲ። ሰብዓ ዕለተ ናእተ ትበልዑ ወአመ ቀዳሚት ዕለት ታማስኑ ብሑአ እምአብያቲክሙ ወኵሉ ዘበልዐ ብሑአ ለትሠሮ ነፍሱ እምእስራኤል እምዕለት ቀዳሚት እስከ ዕለት ሳብዕት። ወዕለት ቀዳሚት ትሰመይ ቅድስት ወዕለት ሳብዕት ትኩንክሙ ዕረፍተ ወኵሎ ግብረ ማሕረስ ኢትግበሩ ባቲ ዘእንበለ ኵሉ ዘይትገበር ለነፍስ ባሕቲቱ ይትገበር ለክሙ። ወዕቀብዋ ለዛቲ ትእዛዝ እስመ በዛቲ ዕለት አወፅኦ ለኃይልክሙ እምድረ ግብፅ ወትገብርዋ ለዛቲ ዕለት በዓለ ሕገ ዘለዓለም። ወትቀድሙ ትእኅዙ እምዕለት 14 ለዝ ወርኅ ዘትቀድሙ እምሰርኩ ትበልዑ ናእተ እስከ 20 ለዝ ወርኅ እስከ ሰርኩ። ሰብዓ ዕለተ ብሑእ ኢይትረከብ ውስተ አብያቲክሙ ወኵሉ ዘበልዐ ብሑአ ለይሠሮ ውእቱ ብእሲ እማኅበረ እስራኤል እምግዩር እስከ ዘፍጥረቱ ውስተ ምድርክሙ። ወኵሎ ብሑአ ኢትብልዑ በኵሉ ማኅደርክሙ ናእተ ብልዑ። ወጸውዖሙ ሙሴ ለኵሎሙ አእሩገ እስራኤል ወይቤሎሙ ሑሩ ንሥኡ ለክሙ በግዐ በበዘመድክሙ ወሕርዱ ለፋሲካ። ወንሥኡ 20 አዛብ ወጥምዕዎ እምዝኩ ደም ዘኀበ ንዋይ ወሢምዎ ዲበ መርፈቅ ወዲበ ክልኤሆሙ ራግዛት እምውእቱ ደም ወአንትሙሰ ኢትፃኡ እምውእቱ ቤት እስከ ይጸብሕ ወይመጽእ እግዚአብሔር ከመ ይቅትሎሙ ለግብፅ ወይሬእዮ ለውእቱ ደም ዲበ መርፈቁ ወዲበ ክልኤሆሙ ራግዛት ወይትዐደዋ እግዚአብሔር ለይእቲ ኆኅት ወኢየኀድጎ ለቀታሊ ይባእ ውስተ አብያቲክሙ ከመ ይቅትል። ወዕቀቡ ዘንተ ሕገ ይኩንክሙ ወለውሉድክሙ ዘለዓለም። ወእመ ቦእክሙ ውስተ ምድር ዘይሁበክሙ እግዚአብሔር ዘከመ ነበበ ዕቀብዋ ለዛቲ ሥርዓት። ወእመ ይቤሉክሙ ውሉድክሙ ምንትኑ ዛቲ ሥርዓት ትብልዎሙ መሥዋዕተ ፋሲካሁ ዝንቱ ለእግዚአብሔር ዘከደነ አብያቲሆሙ ለደቂቀ እስራኤል በምድረ ግብፅ አመ ቀተሎሙ ለግብፅ ወአድኀነ አብያቲነ። ወደነኑ ሕዝብ ወሰገዱ ወሖሩ ወገብሩ ከማሁ ደቂቀ እስራኤል በከመ አዘዞሙ እግዚአብሔር ለሙሴ ወለአሮን። ወሶበ ኮነ መንፈቀ ሌሊት ቀተለ እግዚአብሔር ኵሎ በኵረ በምድረ ግብፅ እምበኵረ ፈርዖን ዘይነብር ዲበ መንበረ መንግሥት እስከ በኵረ ፄዋዊት ቀዳሒት ወኵሎ በኵረ እንስሳ። ወተንሥአ ፈርዖን በሌሊት ወኵሉ ዐበይቱ ወኵሉ ግብፅ ወኮነ አውያት ዐቢይ በኵሉ ምድረ ግብፅ እስመ አልቦ ቤት ዘአልቦ ውስቴቱ ምዉት። ወጸውዖሙ ፈርዖን ለሙሴ ወለአሮን በሌሊት ወይቤሎሙ ተንሥኡ ወፃኡ እምሕዝብየ አንትሙሂ ወደቂቀ እስራኤል ወሑሩ ወተጸመድዎ ለእግዚአብሔር አምላክክሙ በከመ ትቤሉ። ወአባግዒክሙሂ ወአልህምቲክሙሂ ንሥኡ ወሑሩ ወባርኩኒ ኪያየ። ወአጽሐብዎሙ ግብፅ ለሕዝበ እስራኤል ከመ ፍጡነ ያውፅእዎሙ እምድረ ግብፅ እስመ ይቤሉ ኵልነ ንመውት። ወነሥኡ ሕዝብ ሐሪጾሙ ዘእንበለ ይትበሃእ ዕቍረ በአልባሲሆሙ ዲበ መትከፍቶሙ። ወገብሩ ደቂቀ እስራኤል በከመ አዘዞሙ ሙሴ ወተወሐሱ እምግብፅ ንዋየ ብሩር ወወርቅ ወልብስ። ወወሀቦሙ እግዚአብሔር ሞገሰ ለሕዝበ እስራኤል በቅድሜሆሙ ለግብፅ ወአውሐስዎሙ ወሐብለይዎሙ ለግብፅ። ወግዕዙ ደቂቀ እስራኤል እምራምሴ ውስተ ሰኮት 60,000 አጋር ዕደው ዘእንበለ ዘምስለ ንዋይ። ወዘተደመረ ዘዐርገ ምስሌሆሙ ብዙኅ ወአባግዕ ወአልህምት ወእንስሳ ብዙኅ ጥቀ። ወኀበዙ ሐሪጾሙ ዘአውፅኡ እምግብፅ ወገብርዎ ዳፍንተ ናእተ። እስመ ዘእንበለ ያብሕኡ አውፅእዎሙ ግብፅ ወኢክህሉ ነቢረ ወኢገብሩ ሎሙ ስንቀ ለፍኖት። ወኅድረቶሙ ለደቂቀ እስራኤል ዘነበሩ በምድረ ግብፅ ወምድረ ከነአን እሙንቱሂ ወአበዊሆሙ 430 ዓመት። ወኮነ እምድኅረ 430 ዓመት ወፅአ ኵሉ ኃይለ እግዚአብሔር እምድረ ግብፅ ሌሊተ እምቅድመ ዕቅበቱ ውእቱ ለእግዚአብሔር ከመ ያውፅኦሙ እምድረ ግብፅ። ወኪያሃ ዛቲ ሌሊት ይእቲ እምቅድመ ዕቅበቱ ለእግዚአብሔር ለኵሉ ደቂቀ እስራኤል በበትውልዶሙ። ወይቤሎሙ እግዚአብሔር ለሙሴ ወለአሮን ዝውእቱ ሕጉ ለፋሲካ ኵሉ ዘእምባዕድ ዘመድ ኢይብላዕ እምኔሁ። ወኵሉ ገብር ዘኮነ ወዘበሤጥ ትገዝርዎ ወይእተ ጊዜ ይበልዕ እምኔሁ። ኀዳሪ ወገባኢ ኢይብላዕ እምኔሁ። ወበአሐዱ ቤት ይትበላዕ ወኢታውፅኡ አፍአ እምቤት። እምውእቱ ሥጋ ወዐጽሞሂ ኢትስብሩ ኵሉ ማኅበረ እስራኤል ለይግበሮ። ወእመቦ ዘመጽአ ኀቤክሙ ግዩር ይግበር ፋሲካሁ ለእግዚአብሔር። ትገዝር ኵሎ ተባዕቶ ወይእተ ጊዜ ይበውእ ይግበር ወይከውነክሙ ከመ ትውልደ ብሔር ወኵሉ ቈላፍ ኢይብላዕ እምኔሁ። አሐደ ሕገ ይኩን ለትውልድክሙ ለሐቃል ወለግዩር ዘይመጽእ ኀቤክሙ። ወገብሩ ከማሁ ደቂቀ እስራኤል በከመ አዘዞሙ እግዚአብሔር ለሙሴ ወለአሮን። ወኮነ በይእቲ ዕለት አውፅኦሙ እግዚአብሔር ለደቂቀ እስራኤል እምድረ ግብፅ ምስለ ኃይሎሙ።